အားလုံးပဲမင်္ဂလာပါရှင်။တိုင်းနာတိမ်မဲ့ channel ကနေပြန်လည်ကြိုဆိုလိုက်ပါရယ်။ဒီနေ့မှာတော့ဆိုင်းဆရာတက္ကသိုလ်တီဟာအောင်ရဲ့ရွှေစင်ဟင်းသားဆိုတဲ့တိုင်းဇလန်လေးအပိုင်း30ကိုတင်ဆက်ပေးသွားမှာဖြစ်ပါရယ်။အတန်ကတကယ့်အတန်နဲ့ကြီးဖြစ်ပါရယ်။မကောင်းစွာငုံကြီးတန်လို့နားရဲပူလောင်သွားစေတယ်။ထွက်ပေါ်လာတဲ့အတန်နဲ့ကြီးကြောင့်ဝေါ်စင်ထဲမှာမင်းမပြိုရဲ့စကားတန်ကတိတ်ဆိတ်သွားတယ်။အတန်ကြာငြိမ်သက်တိတ်ဆိတ်သွားမှမင်းမပြိုကအရင်ဆုံးတပြင်းတစ်ချက်ရှိုက်ထုတ်လိုက်တယ်။ကောင်းပြီလေ။ကျမဆက်လုပ်စရာကိစ္စလေးရှိသေးတယ်။အချက်ပေးနေပြီ။ဒီတော့ရှင်ကန်ကောင်းသွားတာပေါ့။နောက်တစ်ခါကျမနဲ့ထပ်ပြီးမဆုံမရအောင်ရှင်ဆုတောင်းနေပါဟုတ်ပြီလား။ဝေါ်စင်ပေါ်မှာမင်းမပြောကစကားဆုံးသွားတဲ့သူ့ရဲ့လူတွေကိုဝေါ်စင်ထမ်းမှုအမိန့်ပေးလိုက်တယ်။လူရှိအောင်စလုံးလှည့်မြန်လှတယ်။ခဏချင်းမှပဲဝေါ်စင်ကပြူခံရင်ရဲ့ရှေ့မှာဖြတ်ကျော်သွားတယ်။တတင်းကကြုံတွေ့ရတဲ့မင်းမပြိုနဲ့မတင်မကြဖြစ်သွားတဲ့အခြေအနေကိုလှူဟန်ရင်မကျေနဲ့ဘူး။ဒါကြောင့်ဟေ့ခဏနေရောဒီလိုပဲရမလဲ။လှူဟန်ရင်ကအော်ဟေ့ဟန်တားလိုက်တယ်။ဗစက်မှလည်းဟန်တားသလိုလူကလည်းဝေါ်စင်ရဲ့တောင်းလန်းပေါ်ဘွားကနေပိတ်ဆို့ရက်တန့်လိုက်ပြီးသားဖြစ်သွားတယ်။ဝေါ်စင်ပေါ်မှာမင်းမပြိုကလောင်ပြောင်ရှင်မောလိုက်တယ်။အော်ရှင်ကကျမတို့ဟန်တားဝင်နဲ့သူရဲကောင်းကြီးပေါ်ဟုတ်လား။ဘလို့ပဲထင်ထင်မင်းထင်ချင်တယ်လို့ထင်နိုင်တယ်။ဘာမှမသိပဲမင်းဒီနေရာကနေထွက်မသွားရအောင်။ရှင်ဟန်တားနိုင်မယ်ထင်လို့လား။ထင်တယ်။မယုံရင်ကြုတ်ကိုကြော်ပြီးတော့ထွက်သွားကြည့်စမ်း။ရှင်ဟာတေးမှပဲလက်လျှော့ရမယ်လူစားမျိုးထင်ပါရဲ့။ကောင်းပြီလေ။ရှင်အစွမ်းအစာကိုစမ်းကြည့်ရမှာပေါ့။ကျမတို့တားလို့ရတယ်လို့အခုချိန်ထိတရားမှမပေါ်သေးဘူး။ပြောပြရင်တပြိုင်နက်သူမရဲ့လူများကိုလှည့်ပြီးအမိန့်ပေးလိုက်တယ်။ဟေးနှစ်ယောက်နေကြစမ်းသူ့ကိုစုံမလိုက်။မင်းမပြိုရဲ့စကားဆုံးမှာယောက်ျား2ယောက်ချန်နေခဲ့တယ်။ထိုသူ2ယောက်ကလူဟန်ရင်ကိုရင်ဆိုင်ရန်ချန်နေခဲ့ကြခြင်းဖြစ်ပါတယ်။ဘောစင်ကိုတော့ရှေ့4ယောက်နောက်2ယောက်ထန်းကမြူဟန်ရင်ကိုကွေ့ပတ်ပြီးတော့လှည့်မြန်စွာထွက်သွားပြီးဖြစ်ပါတယ်။မြူဟန်ရင်ကလှည့်မြန်လာတဲ့ဘောစင်ရဲ့သွားမှုကြောင့်အံ့အားတင်သွားတယ်။ချက်ချင်းလိုလိုပင်သူကဘောစင်ကိုလိုက်လံတားဆီးရင်လှုပ်ရှားလိုက်တယ်။ဒါပေမဲ့ချန်နေရခဲ့တဲ့လူ2ယောက်ကလည်းတိုင်းတို့လိုပင်လှောက်ရှားကသူ့ကိုတိုက်ခိုက်လိုက်တယ်။ထိုသူတို့နှစ်ယောက်ရဲ့လဝါးလေးဘက်ကိုတိုင်းတို့လိုထုတ်တုံးကလူဟရင်ကိုတိုက်ခိုက်လိုက်ကြခြင်းဖြစ်ပါတယ်။တီးချမီထင်းနဲ့ဖဲကြစမ်း။လူဟရင်ရဲ့လေတံကတကယ်မှန်ပါလာတယ်။သူ့ရဲ့လဝါးရဲ့ချက်ကလည်းတကယ်ပင်ထိရောက်တယ်။ရန်သူတွေရဲ့လဝါးများနဲ့သူ့လဝါးတွေထိတ်တန့်ရင်ဆိုင်မိသွားကြတော့ဝုန်းကနေမိသည်နဲ့အတူရန်သူနှစ်ယောက်စလုံးနောက်ကိုတလန်းဆိုင်ထွက်သွားတယ်။လူဟရင်ရဲ့ရှိတ်ကိုတိုးလိုက်တဲ့ကိုရှိတ်မှလည်းရန်သူတို့ရဲ့တိုက်ခိုက်မှုကြောင့်ရက်တန့်သွားတယ်။လူခရင်ကရက်တန့်နေတဲ့နေရာမှာပဲရှေ့ကိုလှမ်းကြည့်လိုက်တယ်။ထိုအခါလွန်စွာစိတ်ပြတ်သွားရတယ်လို့လွန်စွာလည်းဒေါသထွက်မိသွားတယ်။ဘာလို့လဲဆိုတော့သူရန်သူနှစ်ယောက်နဲ့လဝါတိုင်းကွက်တစ်ချက်စီရှင်ပြိုင်နေကြစဉ်အချိန်တွင်းမှာပဲပြေးလွှားသွားတဲ့ဝေါ်စင်ကတောနဲ့ထဲကိုတိုးဝင်သွားကအရေးရောမြပင်မမြင်မတွေ့ရတော့ဘူးဖြစ်သွားခဲ့တယ်။လူခရင်ရဲ့ဒေါသတွေကအခုမှရန်သူနှစ်ယောက်ပေါ်စုပုံကြောက်ရွံ့သွားတယ်။ထိုအချိန်မှာရှိုင်းထွက်သွားကြတဲ့သူ့ရန်သူနှစ်ယောက်ကလည်းခန္ဓာကိုယ်များကိုတိတ်မက်ကအသည့်အနေထားပြင်ဆင်ကြပြီဖြစ်ပါတယ်။လူခရင်ကအချိန်ဆိုင်မနေတော့ဘူး။လဝါရက်ချက်များကိုလျှက်ဆက်လက်တလို့ထုတ်သုံးကရန်သူနှစ်ယောက်ကိုစတင်တိုက်ခတ်လိုက်တယ်။ဒေါ်ပေါ်ပေါ်နဲ့ရိုက်ထုတ်လာခြင်းဖြစ်ရာသူ့ရဲ့လဝါတိုင်းခွက်တွေကကြောက်စရာကောင်းလာအောင်ကြီးမားပြင်းထန်လာတယ်။ရန်သူနှစ်ယောက်စလုံးလူခရင်ရဲ့ရိုက်ချက်တွေကိုထိတ်တရင်မဆိုင်ရဲကြအောင်ဒါကြောင့်ပြိုင်တို့နောက်ကိုခုံဆုပ်ခါကမန်းကဒန်းရှောင်းတိန်ပြေးလိုက်ကြတယ်။လူဟရင်ကလည်းရက်တက်မနေဘူး။ဗျံလွားခုံခုံကရန်သူတို့ရဲ့နောက်ကျောဘက်ကိုလှည့်မြန်စွာဥအောင်ရွေ့ရှာလိုက်တယ်။အဲနောက်လူဟရင်လက်တိုင်းကွက်တွေကရန်သူတို့ရဲ့ကြောများစီဥတီတိုက်ခိုက်ပါတယ်။ရန်သူနှစ်ယောက်လုံးမျက်လုံးပြူးသွားတယ်။အခုလေးနေရှိမှရှိနေတဲ့သူကချက်ချင်းနောက်ကိုရောက်ကသူတို့ကိုတိုက်ခိုက်လာနေပြီမဟုတ်ပါလား။မျက်လုံးပြူးမျက်စံပြူးနေရှေ့ကိုခုံထွက်ဂျွန်းပြက်ကလူဟန်ရင်ရဲ့ရိုက်ချက်တွေကိုရှောင်ထွက်လိုက်ကြရတယ်။မြေပေါ်ပြန်ကျလာတာနဲ့ခြာကနေပြိုင်တို့လှဲ့ကလူဟန်ရင်ကိုထိတ်တလန့်ကြည့်လိုက်မိတယ်။ယခုအခါမှာတော့လူဟန်ရင်ကသူတို့ကိုလိုက်လံတိုက်ခိုက်ခြင်းမပြုတော့ဘူး။နေရာမှာသာရက်တန်ကနှစ်ယောက်စလုံးကိုအေးဆက်စွာကြည့်နေတယ်။သူ့နှကန်းထောင်ဆုံးမှာတော့အပြုံးကြီးတစ်ခုတွဲခုန်နေတယ်။အေးဆက်တဲ့မျက်လုံးမထီတထီအပြုံးနဲ့လူဟန်ရင်ကနှစ်ယောက်စလုံးကိုစိုက်ကြည့်ကရှက်နေတယ်။သူပုံစံကမလောက်လေးမလောက်စားသူငယ်နှစ်ယောက်ကိုတနာကြည့်ကြည့်နေတဲ့လူကြီးတယောက်နဲ့လည်းတဒံတူနေတယ်။ရန်သူတိုင်းသမားနှစ်ယောက်စလုံးမကြည်မနက်ဖြစ်သွားကြတယ်
ဒါကြောင့်တယောက်နဲ့တယောက်ချက်ပြီးကလူဟန်ရင်ကိုပြိုင်လူပင်ဒရက်ကျန်းဝင်ရောက်တိုက်ခိုက်ကြပြန်တယ်။ပြင်းထန်တဲ့တိုက်ကွက်တွေမူးသီးမူးပေါက်များတဝဝတတိုင်းတိုင်းကြာဆင်းလာသလိုလိမ်မြန်စွာရောင်းရှိလာတဲ့လဝါလက်သေးတထောင်ဒူးချေပြားစတဲ့တိုင်းချက်ရဲ့အထီးကခန္ဓာကိုယ်လက်နက်တွေ၎င်းတို့ကြားမှာလူဟန်ရင်ကလက်ပြလေးတကောင်ဝဲလွင့်ပြန်တန်းနေသလိုလက်ပတ်ရှောင်သိမ်းနေနိုင်ပါတယ်။တိုက်ပွဲကပြင်းထန်တဲ့ပို့ပြီးတော့ပြင်းထန်လာနေတယ်။တယောက်နဲ့တယောက်တိုင်းကွက်20ခန်းစီအပြင်းထန်တိုက်ခိုက်ခဲ့ပြီးဖြစ်ပါတယ်။တိုင်းကွက်20အတွင်းရန်သူ2ယောက်နဲ့လူဟန်ရင်မှာဘသူကပို့တာမဲလို့ပြောမရအောင်ရှင်ပြိုင်တိုက်ခိုက်နေကြခြင်းဖြစ်ပါတယ်။တချို့မှာတော့လူဟန်ရင်ကပြုံးရောင်ရောင်မျက်နှာပေးဖြင့်မျက်ခုံးတစ်ချက်တွင်ရင်မိုးကြိုးလဝါတိုင်းကွက်ကိုစတင်အသုံးပြုလိုက်တယ်။မိုးကြိုးလဝါတိုင်းကွက်၎င်းမှာလူဟန်ရင်ရဲ့အထက်မြတ်ဆုံးတိုင်းကွက်ဖြစ်ပါတယ်။ရန်သူ2ယောက်အလူးလဲဖြစ်သွားတယ်။ဒီတိုင်းကွက်ကိုသူတို့မရှင်နိုင်အောင်။ဒါကြောင့်တယောက်ကိုတယောက်အပြန်အလှန်ချက်ပြကာထွက်ပြေးရန်ကြိုးပမ်းကြတယ်။လူဟန်ရင်ကလည်းထိုအချက်ကိုသိတယ်။ဒါကြောင့်ရန်သူများထွက်မပြေးနိုင်ဖို့ဒရဇဲပိတ်ဆို့တိုက်ခိုက်လိုက်တယ်။ရန်သူ2ယောက်စလုံးအလူးလူးအလဲလဲအကွဲကွဲအပြဲပြဲဖြစ်သွားတယ်။ဘလို့မှမရှင်နိုင်တဲ့အဆုံးမှာသူတို့ဟာခုံပြန်ရှောင်းတင်းရင်လူဟန်ရင်ကိုလျှို့ဝှက်လက်နက်နဲ့ပြက်ပေါက်လိုက်ကြတယ်။အမှန်တော့သူတို့ဟာပြည့်ပြည့်ပြည့်ကဆုတ်ခွာထွက်သွားကြခြင်းဖြစ်ပါတယ်။ရန်သူ2ယောက်ရဲ့လက်နက်ဖက်မှာအစိမ့်ရင်ရောင်အလင်းနှက်နှစ်ခုဟာလူဟန်ရင်ထံလွင့်ပြန်လာတယ်။ရန်သူ2ယောက်ကတော့တောထဲဝင်ရောက်ပြေးသွားပြီ။ရန်သူတို့ရဲ့အစိမ့်ရင်ရောင်လျှို့ဝှက်လက်နက်အဲ့ဒီလက်နက်ကိုလူဟန်ရင်ကမမှုပါဘူး။တာမန်လျှို့ဝှက်လက်နက်တစ်မျိုးလို့သာယူဆလိုက်တယ်။ဒါကြောင့်လေပြုံးရောင်ရောင်မျက်နှာပေးနဲ့လက်နက်နှစ်ခုလှမ်းပြီးဖမ်းဆီးရင်လက်ကိုဆန့်တက်လိုက်တယ်။ထို့စဉ်ဟေးမဖမ်းနဲ့ဒီယာရီထိရနဲ့မင်းသေးလိုက်မယ်။တားဆီးလိုက်တဲ့အတန်တန်ထွက်ပေါ်လာတယ်။ထိုအတန်နဲ့မရှိမနှောင်းမှပဲမိမိရဲ့ဥကောင်းပေါ်မှာအဖြူရောင်အရာဝတ္ထုနှစ်ခုရှိတ်ခနဲ့ရှိတ်ခနဲ့ကျော်လွှားဖြတ်ကျော်သွားကြောင်းသိလိုက်ရတယ်။အဲ့ဒီအဖြူရိတ်နှစ်ခုကအစိမ့်ရင်ရောင်လျှို့ဝှက်လက်နက်နှစ်ခုနဲ့တိုက်ခိုက်ထိုးမိသွားကြတယ်။ရှဲကနေမြည်တန်တဲ့အတူအဖြူရိတ်နှစ်ခုစလုံးမြေကြီးပေါ်ကိုတဖြုတ်ဖြုတ်နဲ့ပြုတ်ကျလာတယ်။လူဟန်ရင်ကပြုတ်ကျလာတဲ့အဖြူရောင်အရာဝတ္ထုနှစ်ခုကိုလှမ်းကြည့်လိုက်တယ်။အဖြူရောင်အရာဝတ္ထုတွေကတခြားမဟုတ်ဘူး။အဖြူရောင်ရုံကလေးနှစ်ကောင်ပဲဖြစ်ပါတယ်။ရုံကလေးနှစ်ကောင်လုံးလျှို့ဝှက်လက်နက်ထိကအသက်ကုန်နေပြီ။လူဟန်ရင်ကနောက်ပြန်လှည့်ကြည့်လိုက်တယ်။ထိုကသူ့ရဲ့နောက်ဘက်15ခိုက်အကွာမှာအဖာထေးများလာတဲ့ညနွန်းွန်းရောင်စုံဝတ်စုံတဲ့လူကြီးတဦးကသူ့ကိုပြုံးလျက်ကြည့်နေကြောင်းတွေ့လိုက်ရတယ်။အဝတ်စားရောင်စုံတဲ့လူဝဝကြီးတဦးထိုလူကြီးကသူ့ကိုခက်ပြုံးပြုံးကြည့်နေတယ်။ထိုလူကြီးရဲ့အပြုံးကဖော်ရည်သဘောကောင်းလာတဲ့သူ့ရဲ့ပင်ကိုယ်စိတ်ရင်းကိုဖော်ပြသလိုရှိနေတယ်။အခုလိုကူညီကယ်တင်တာကျေးဇူးပါပဲခင်ဗျာ။လူဟရင်ကလှိုက်လဲစွာပြောဆိုလိုက်တယ်။လူကြီးရဲ့အပြုံးကပူပြီးတော့ရှွန့်လက်ပြေးပြန်လာတယ်။မျက်လုံးစုံကလည်းပို့ပြီးတော့ဝင်းလက်တောက်ပါလာတယ်။ဒီလူရဲ့မျက်လုံးကထူးခြားတယ်။တိတ်တောက်တာပဲ။အတွင်းရကောင်းလာတဲ့လူတယောက်ဖြစ်ရမယ်။တိုင်းပညာလည်းငါထက်ညံ့မယ်မထင်ဘူး။လူငယ်လေးဆွတ်ဆွတ်ဟာရုံလေးနှစ်ကောင်ဘလို့ဖြစ်နေပြီလဲဆိုတာကြည့်လိုက်စမ်း။စကားပြောရင်းလဲကြတိတ်ဆုံးနေတဲ့ရုံကလေးတွေဘက်ကိုမေးဆက်ပြလိုက်တယ်။လူဟရင်ကရုံကလေးနှစ်ကောင်ကိုလှမ်းကြည့်လိုက်တဲ့အခါသူ့မျက်လုံးတွေမယုံကြည်နိုင်စွာပြုကျဲသွားတယ်။သူ့ရင်ထဲမှာထိတ်ခနဲဖြစ်သွားတယ်။မိမိရဲ့အသက်ကိုကယ်တင်လိုက်တော့အဝိယောင်ဆောင်ဝက်လူကြီးကိုလည်းလွန်စွာကျေးဇူးတင်မိသွားတယ်။ဘဘခမညာကျွန်တော်ကယ်တင်လိုက်တဲ့အတွက်တိတ်ကိုကျေးဇူးတင်မိရပါတယ်။ဒါနဲ့ခမညာဒီလောက်အစိပ်ပြင်းတဲ့လျှော့ဝက်လက်နက်ကိုဘလို့လက်နက်မျိုးလို့ခေါ်ပါတယ်ခမညာ။ဘာလက်နက်လဲဆိုတာတော့ငါလည်းမသိဘူးကွာ။ဒီလက်နက်ဟာတိတ်အစိပ်ပြင်းတာတော့အမှန်ပဲ။ထိမိတာနဲ့တေရောအရာကြောင့်မင်းကိုမဖမ်းနဲ့လို့ငါတတိပေးတာပေါ့လျှို့ဝှက်လက်နဲ့ရဲ့အရာကိုကတိတ်ကိုအစိပ်ပြင်းမဲ့အစိမ့်ရင်ရောင်ဖြစ်နေတာကိုတွေ့ရတယ်အစိပ်ပြင်းမပြင်းတော့မင်းယုံကလေးတွေသာကြည့်ပြီးတော့ဒီယုံကလေးတွေတေဆုံးပုံကဂျုံနံဖွဲကလူငယ်တိုင်းသမားလေးတွေတေဆုံးရပုံနဲ့တွေ့နေပါလားဒါဆိုရင်ဒီလျှို့ဝှက်လက်နဲ့ဟာဂျုံနံဖွဲရဲ့ဒုတိယဖွဲချုပ်ရှမ်းရင်မတီခင်ကပြောသွားခဲ့တဲ့အရှိုးအရှိပြောအစိတ်လက်နဲ့ပဲဖြစ်ရမှာပဲ။သူကအဲ့ဒါလိုတွေးနေရင်မှချက်သိမ်းထားတယ်လို့ပခုံးတွန့်လိုက်မိတယ်။သွားတာဖမ်းမိလို့ကတော့ငါလည်းအခုလောက်ဆိုလူရုပ်တောင်ရှိမှမဟုတ်တော့ဘူး။ထွေးရင်မှတကယ်ကိုချက်သိမ်းထားလာမိတယ်။ဟော၊ကြည်စံငါအခုမှတတိရတယ်။
စကားတန်ဟာရောင်စုံဝင်းနဲ့လူကြီးရဲ့နှုတ်ဖျားမှာထွက်ပေါ်လာတယ်။လူဟန်ရင်ကထိုလူကြီးကိုလှမ်းကြည့်လိုက်တယ်။တကူရဲတီးတူရွရွတလို့ပြောနေတဲ့လူကြီးကလည်းလူဟန်ရင်ကိုတက်ချက်ကြည့်လိုက်ပြီး"ဟေးလူဟန်ရင်ဆိုတာမင်းမဟုတ်လား"မှန်ပါတယ်ဦး"လူဟန်ရင်ဆိုတာကျွန်တော်ပါပဲ"အေးဟုတ်ပြီဒီလိုကွာလူဟန်ရင်ကမင်းရွှေစင်ဟင်းတောင်သိတယ်မဟုတ်လား"အေးရွှေစင်ဟင်းတာကကျုပ်ကိုပြောခိုင်းလိုက်တယ်။မင်းအနေနဲ့အိုင်လူဒေတာကိုသွားပြီးတော့သူ့ကိုကဲတင်ဖို့မလိုတော့ဘူးတဲ့။သူခုကျုပ်လက်ထဲမှာကျုပ်ရဲ့မွေးစားသမီးဖြစ်နေတယ်။အစအစအဆင်ပြေပါတယ်။သူ့အတွက်စိတ်မပူပါနဲ့တဲ့။နောက်နှစ်နှစ်ကြာတဲ့အခါမှာသူ့ကိုယ်တိုင်မင်းကိုလာတွေ့လိမ့်မယ်။ကျုပ်ပြောချင်တာကတော့ဒါပါပဲ။ကဲကျုပ်သွားပြီ။စကားဆုံးတာနဲ့ရောင်စုံဝတ်တဲ့လူကြီးမှလှစ်ကနေသူ့အပားမှာလှည့်မြန်စွာထွက်ခွာသွားတယ်။အစွမ်းထက်တဲ့ကုဖော့ပညာကိုအသုံးချကထွက်ခွာသွားတာမျိုးလှည့်မြန်လွန်းလာတယ်။ထိုလူကြီးရဲ့အရေးအယံများကိုပဲလူဟန်ရင်မမြင်တွေ့လိုက်ရတော့။လူဟန်ရင်မှာစက်တေတေကငိုင်းတွေရက်တက်နေမိစေဖြစ်ပါတယ်။ကြားရတဲ့သတင်းကြောင့်ထိုလူကြီးကိုအတိုင်းမသိကျေးဇူးတင်မိတယ်။ကျေးဇူးတင်ကြောင်းပင်ပြောဆိုဟန့်ကြားရင်အချိန်မရလိုက်ဘူး။လူကြီးကသူ့ခြံပါမှာလှည့်ကနေပျောက်ွယ်သွားတယ်။ရောင်စုံဝတ်တဲ့လူကြီးကဘယ်နေရာမှာနေထိုင်ပါသလဲ။သူမသိလိုက်ဘူး။မေးခွန်းမကြုံလိုက်ရအောင်။ဒါကြောင့်လဲလွန်စွာစိတ်သက်သာသွားတယ်။ဒါပေမဲ့ရွှေစင်ဟင်းသာတယောက်ဘေးကင်းရှံကင်းနဲ့ထူးဆန်းတဲ့အဝတ်ရောင်စုံဝတ်တိုင်းသမားကြီးထံကောင်းမွန်စွာရောက်ရှိနေကြောင်းသိရလို့ကျေနပ်မိတယ်။လူကြီးကသူ့ရဲ့နေရက်ကိုပြောမသွားခြင်းအတွက်တော့စိတ်မကောင်းဖြစ်မိတယ်။သူဟာအိုင်လိုတောင်ပေါ်ဒေသကိုသွားရမလို့တော့ရွှေစင်ဟင်းသာကိုလိုက်လံခဲ့တည်ရင်မလို့တော့ရွှေစင်ဟင်းသာမှာဘေးရန်ရှိတဲ့နေရာမှာရောက်ရှိနေပြီမဟုတ်ပါလား။ဒီလိုဆိုရင်သူဘာဆက်လုပ်တင်တယ်လဲ။ဘာဆက်လုပ်ရရင်ကောင်းမလဲလောလောဆယ်အဖြစ်ဒီဝီဟင်းသာအမိခံအမျိုးသမီးရဲ့ကိစ္စကိုအရင်ဆုံးဖြေရှင်းဖို့အမှန်ကန်ဆုံးဖြစ်လိမ့်မယ်မှန်ပါတယ်ဒီဝီဟင်းသာရဲ့ပြဿနာကိုအရင်ဖြေရှင်းရမယ်သူကဒီဝီဟင်းသာဆိုသူအမျိုးသမီးနဲ့သူမရဲ့အဖွဲ့ဝင်တွေဝင်ရောက်ပျောက်ွယ်သွားတဲ့တောနဲ့အတွင်ကိုပြေးလွှားဝင်ရောက်သွားတယ်တောကြီးကတကယ့်ကိုနှက်ဆိုင်လွန်တယ်တောဆက်တချို့နေရာတွေမှာအလင်းရောင်လုံးဝတိုးမပေါက်နိုင်အောင်နက်မောင်းနေတယ်တော်ဆက်ကိုရှောက်တာနဲ့လူဟန်ရင်ခိတမြရက်တံကစဉ်းစားလိုက်တယ်။ဒီတော်ရဲ့အနောက်ဘက်စီထိဆိုရင်မိုင်၄၅၀ရှေ့လျားလာတယ်။နက်လဲနက်ဆိုင်တယ်။တချို့နေရာတွေမှာဆိုရင်နေရောင်လရောင်တောင်မြင်ရမှာမဟုတ်ဘူး။ဒီတော်နဲ့ထဲမှာအစိတ်ရှိတဲ့မွေးလို့တတဝါတွေရှိနေနိုင်တယ်။ပြီးတော့လေတော်ရဲ့ဝင်လာတဲ့ငါ့ကိုရန်သူကချောင်းမြောင်းတက်ပြစ်နိုင်တယ်။ဒီတော့အကောင်းဆုံးနိလန့်ကတော်ရင်လန်အတိုင်းရှောက်သွားမနေတော့ပဲတပင်တွေရဲ့ထိပ်ဖျားပေါ်ကနေတပင်ကတပင်ခွန်ကူးပြီးသွားတာပိုကောင်းတယ်ဒါဆိုရင်ရန်သူရဲ့ချောင်းမြောင်းတိုက်ခိုက်တာလေပူစရာမလိုတော့ဘူးတပင်ထိပ်ဖျားအမြင့်ခီးကဆိုတော့မြင်ကွင်းလဲပို့ပြီးတော့ကြည်ကြဲပြက်ပြက်မြင်နိုင်တယ်ဟုတ်ပြီအဆိုပါအတွင်းနဲ့တူသူကကုဖောပညာကိုအသုံးချကအနည်းဆုံးတပင်ကြီးပေါ်ကိုတွေ့ကက်တက်ရောက်သွားတယ်တပင်ထိပ်ဖျားမှနေကတော်ရင်ကိုမျှော်ကြည့်လိုက်တယ်ထိုအခါမြင်ကွင်းကပို့ပြီးကြည်ပြက်လာတယ်သူရှိတက်တဲ့မှာတောနဲ့ကြီးထဲမှာကွက်ကွက်ကောက်ကောက်နဲ့ထိုးထွက်နေတဲ့တောင်စင်တန်းတစ်ခုအဲ့ဒီတောင်စင်တန်းမှာစီချွန်းနဲ့ရှင်စီပြည်နယ်နှစ်ခုကလန့်ဖြတ်ကြောထားတဲ့မီးချမ်းနဲ့တပါတောရမ်းများပင်ဖြစ်ပါတယ်ဒီတောနဲ့ကြီးအဆုံးမှာကျဲပြန်းလာတဲ့မြက်ခင်းပြင်ကြီးတစ်ခုရှိတယ်မြက်ခင်းမှာပေါက်နေတဲ့မြက်ရိုင်းပင်ရှည်ကြီးတွေကလူတရက်ခန့်ပင်ရှိတယ်တောနဲ့ကြီးရဲ့မြောက်ဘက်တမိုင်ခန့်အကွာမှာသင်းငယ်တဲ့တောနဲ့ကလေးတစ်ခုရှိတယ်အဲ့ဒီတောနဲ့ကလေးထဲမှာဖျားကြောင်ပြက်တစ်ခုရှိတာကိုလူဟရင်တွေ့လိုက်ရှာတယ်။တော်ရန်ကြီးတစ်ခုလုံးကငြိမ်သက်တိတ်ဆိတ်လာတယ်။ဘာလို့ရှာမှုမှမတွေ့ရအောင်။လူဟရင်ရဲ့စိတ်ထဲမှာရန်သူရဲ့အရေးရောင်လည်းမတွေ့ရပါလား။ဒါပေမဲ့ဒီတော်ရန်ကြီးရဲ့ဟိုဖျားကြောင်ပြက်လေးတစ်ခုနဲ့တစ်ခုကြားမှာဆက်ဆက်မှုတစ်ခုခုရှိမှအမှန်ပဲ။ဒီလိုတွေ့လိုက်တယ်။ထို့စဉ်သူကြည့်နေစင်းမှာပဲမြတ်တော်ရှိကြီးများထဲမှာရုပ်တရက်လူရိပ်ပေါ်လာကဖြက်ကနေဖျားចောင်းပြတ်ထဲဝင်ရောက်ပြောက်ွယ်သွားတာကိုတွေ့မြင်လိုက်ရတယ်။လူဟရင်ကလည်းလေးမပြစ်လိုက်တဲ့မြားတစင်းလို့တပင်တွေရဲ့ထိပ်ဖျားမှာတပင်မိတပင်ကူတန်းရွေရှားလာခဲ့တယ်။သူဟာဖျားចောင်းပြတ်ကိုဥတီရွေရှားလာခဲ့ခြင်းဖြစ်ပါတယ်။မကြမီတပင်ထိပ်ဖျားများမှာခရီးနှစ်လာတဲ့သူဟာဒေါ်ဆက်ဆုံးကိုရောက်ရှိလာတယ်။သူဟာတပင်အားကိုစမ်းသပ်လာတယ်။ဒေါ်ဆက်နဲ့ဖျားចောင်းပြတ်အကွာအဝေးမှာတမိုင်ခန့်ရှိတယ်။ထိုစဉ်ရုတ်တရက်ပြစ်ဆိုတဲ့အမိန့်ပေးတဲ့တစ်ချက်ထွက်ပေါ်လာတယ်။အမိန့်တန်တဲ့တစ်ဆက်ထဲမှာပဲ
ตู้เย็นเอาจอแบบใส่ไก่แข็งกว่าไว้เฉยเจ้าต้องเจียนเอามาใส่ยาใส่ได้แต่เปลี่ยนเรื่องอะไรเปลี่ยนเรื่องอะไรใส่ยาเลี้ยววันละหน้ากาตู้สีก็อุติลานิเชมพิบารีลูกให้อันนี้เนี่ยอะไรใส่ยาใส่ละหน้าจังอุติทาวิพิบารีถ้าเจ้าทุลันหน้ากูยังใส่พันสี่ยาบ่เวียนหรอดีเดียวตาสวยกันในคงตะกาช่างแต่ละยาเลยใส่ยาใส่เลี้ยววันละหน้ากาตู้เอามาจอพิบารีเนี่ยโดเรียวตู้วิญญาณสีตัวเลย เช่นลูลูมาเป็นมีกุ้งเงยด้วยทั้งหลังกาอยากเห็นเด็กชุดลองจวนตัวเลยลูกให้ยินทบปอดตัวเลยเชื่อมาเข้าใจสว่าลูกวันละเนี่ยเปลี่ยนตัวเสียเจ้าตัวตัวล้อกันในคงแต่ตัวกาลีเดมาเปลี่ยนเสียมาเปลี่ยนแต่เนี่ยระวังแตงกวาในใช้ชาเป็นไรเด้เจ้าต้องเจอเปลี่ยนแต่สัตว์ที่มันตัวเลยพ่อแม่ลุ้นเสียงเปลี่ยนแต่ตัวเลยลูกให้ยินกาเจ้าต้องนำมาเชิญตัวตัวตาดีเนี่ยเล่นจีไรเด้ทำไมแม่ ลุยลุยอย่างบ้ามันไม่ตัวยาวเจ้าต้องจีตาที่ดีจีเสด็จดีสิเนี่ยตัวใหญ่ลูกหายยิ้มมาแค่เจนเซนเนี่ยอันนี้เป็นเลยเล็บแปะชาวพื้นนี้มีเลยทวิเม่สลิงอะไรเป็นเลยกว่าวิธีลุยลุยอย่างมันตัวยาวมาเจมันเนี่ยพี่มีเลยจามาอ้าอะไรแต่ละเลยแต่ละเลยมีสาวกูยังพี่เอาช่างได้ในส่วนสิเดชั้นทุกคนเลยอ้าอ้อนี่มีเลยลูกหายยิ้มยังมองเจ้าไรเจ้ใส่เทมาเลยไม่รวยบ้าละ เจ้าต้องเอาการรู้ไปยาวตัวเลยเนี่ยเป็นวิจารย์พี่ปองตัวไปรู้เปลี่ยนเอาไงเลยเนี่ยตัวเรื่องนี้นะงามยามาบอกอะคุณรู้ป่ะมาไม่มีอย่างมาเข้าใจเปล่าลูกหายยังอ่ะใส่เทมาไม่เจอมันเนี่ยตัวไรไม่ได้พยายามจำเบียกูจะแชร์เรื่องจีไรเปล่าเนี่ยเราสองมารู้ป่ะมาเส้นทางมันนี่รอไปพยายามจำเบียชี้อากูตาอุติชาวตัวเลยเจ้าต้องจีมาจะสั่งอะไรกูเอาไว้มีอะไรตู้เช่าเรื่องตัวอย่างดีเลย เจ้าต้องจีสีมาเชื่อกันในมีแต่นี้จะจะจ้าไรชาบอย่างนี้ลูกหายยังชากันในเลจีไรเด้จะมาอันไหนอย่างยันพงแต่อันไหนอย่างวิศวเนี่ยลูกเดียวกันยัดดอเรมาปอดทลากะงั้นเช่นตะการลูกดอเนี่ยเทวโชกันในเวียนปีตัวรากูด้วยไรชาบอย่างนี้ลูกหายยังขจามยาจางงี้จีนี่มีสมาเวยันพงในลูมาดอเรวิ่งเปียกไปตัวเรลูกหายยังไม่เจอมันแน่เจ้าต้องจีเสียบยาชาวนาเรอะคุมาเวียนตัว เจ้าต้องน่ากลัวมาสิเดลูกเดียวมาได้ยากาเวงป้องไหนเนี่ยเป้าตะคุกตุยไรชาเลยเป้ากูมีจีเรย์ยับเป็นยาเพียวแชร์พิโลทารีอพงเพียพงท่าโลดาตุซอซอกะมันมีแค่ยาละอะคุณรอพงยอเป้าป่าตุมีตัวยาบีฉันตุยเย่เลยมาปีสว่าเจนซ่านายบงลูกหายยังกะเจ็บปีที่จุไรเดไอ้หนาวพยายามจำเป็นเป้ากูตาอุติเช่าเล่นลากเลยพยายามจำเป็นหนาวเช่าเทียกามา ลูกหายยังอ้างว่ายาเบียนเองอเมนเซนเซ่ที่พยายามจำเบียกับเพียงแพ้อาเพียจีเงินตาลงสว่างห้องนั่นในบิลูเทียบไปไหมเปลี่ยนเลยเปลี่ยนเสียงมุมมันท่าจ้าอันนี้ก็จีเงี้ยตีไหนมาพิบารีลูกหายยังเชยสามนี่หรอพยายามจำเบียเทียวสุยกันแน่ๆคงเปลี่ยนวิญญาณตัวเลยพยายามจำเบียยังด้วยไม่เหมือนเงินจ้าตู้จะตีตีตัวไม่ได้ตู้ยังในมาจีกวยมือวันในมือเนี่ยท้อตาเพียมือเรื่อยเลยสิย้อนทวีพิบวานี่เลย ตัวมีนตัวยาละกาพยายามจำเปียเย่เจ้าเนี่ยแน่เปียมาปูสุเปเสะเลจ่าตีซงนี่จ้าชาเร่อลังกองยาตาเปียบารีชีเปียเปียแล้วเปียเปียกางเปียเปียเน่อารมณ์มันชุ่มละแต่ขังเงียชาจ้าเงี้ยงเน่ตีตาลายตัวกวดตัวยาเจ้าเนี่ยแน่เงี้ยมันก็อ่อนอันทนเน่ตีซงใจยาตัวริกาอารมณ์ชอบเปียเสียเปียเช่นนี้เงี้ยงเว้งกาตัวเปียเสียกองลาย พยายามจำเปียเทียวนี่ปมอยู่ในมือด้วยตาแต่ยังตะคุเรียวในตะลุกแค่สายใหญ่อารมณ์ยามมาจากเซียนเชียร์ตัวเองเชื่อเชื่อมยังกูจีอย่างเพี้ยแต่เพี้ยมูจีมามาจากตีจังตีตาลายทับไปแม่พาจังจังแต่เพี้ยตัวเรียเชียงกูตัวมันตัวใหญ่มาตั้งเลยแต่ยังเสียในเยอะเสียสว่าแต่เพี้ยเว้นตัวเรียไม่มีโอโจเดนด้วยเหมือนกันป้องเสาในจากเชียร์ละอะไรตัวเนี่ยตัวลูกหายงา ดูแต่ตมารีกูจำเปียเทมาเล็บแปะชาพื้นนี้มีเลยตัวจำเปียเหยียดตะคุดีตัวอสังที่กูคงเว้นตัวอะไรเด้ตัวเมียตัวไรอสังมาในยูทูบท่าชีเรอสังเปียไปอะไรอสังก็เลี้ยวห้องนั้นโอเมนล่าสว่าเมียนตัวใหญ่ชาท้าเรอวายังคันซีสามยาเป็นสักเปียเนวีเนี่ยเจเนอแค่ในยันทองไทยเป็นกูเอียมยาชินีเลยเนี่ยเจจะกูลงเลยจะคุ้มยันในซวยนี่เลยลิโนรุยเอชิริยาเลยแค่ต่อมยามาหัวบงดีบงตัวใหญ่ดูให้ยังกะ
ตัวใหญ่ตัวอามยาก็สู้สีกะขณะกูเต้นเปลี่ยนเลยอาการตัวเองตั้งใจชอบไปรอลีลาในมีเอ๋ทุ่งสิลีดูแต่เด็กชายน้องเป็นสีมาจ้าเลยใช่ดูว่ายังก็ลิมยาสวาแล้วว่าตั้งใจเด็กชายน้องเปลี่ยนยาจ้าเลยเดชแล้วยังเสียมาเลยดูว่าเสียจนเพียกะคงทัดตัวเลยตัวละวันเนี่ยวิ่งเอาลายชาววิถีเสียงเปลี่ยนทางสวาที่ใครมีตัวเลยนี่แต่เด็กชายทั่วโบราณเลย ชาววัตถุตะกัวเลยใจเมียมาเปลี่ยวจ้าเลยผิวหันยังก็มีความไม่ได้เยี่ยมเลยตาเจ้าหลานไอ้ชาววัตถุก็เล่นจีไรเด้ลงเกลี่ยตัวใหญ่สูงใหญ่มือจ้าตัวกูตัวอับเยี่ยโผยตะกูเรียบยองไรไม่ได้ตัวละเจ้าที่กาตีสองตัวไอ้ชาววัตถุกาจะชามหอบเอาจังมันก็การเนี่ยลิ้นหูจีจะกำเพียบไปลิ้นหูจีล้วงว่ามันลงไหนไปมีความมาสั่นสั่นจีตีสองไหนไปผิวหันยังก็ลิ้นหูจีจะชาจีวินา ชีกูสั่นละตัวยังเห็นยังไงเด้ทุ่งสิตุ่งสิมาเช็คเนี่ยไม่แต่แต่คูพี่แต่ตัวเลยดูเฮียเชลังจะแต่งงานจีไรไม่ได้เปียงมีเพียงเนี่ยพี่แต่ตัวเลยไม่แต่แต่มามีจวดจีจะกังเพียงเลยมีจวดจีอยากโชว์ดูหน้ากูพี่ปีตัวเช่นพี่ไปไอ้หน้ามารอสร้างตะคุลงลงว่าได้ใส่ตัวเลยดูเฮียงก็ตัดที่กูแล้วมันรู้สิไหมอาการเวงูตีชาสว่าอาเกะแค่ชิชูไรเพียงเนี่ย นายเอาทุกอย่างยาไปมาตะก้าเป่าตะคูชิเนียเอาตัวใหญ่ลิวพันยังก็เอริตะก้าเสียวเช่าตัวเลยตะก้ากูพี่จ่อไรเด้ทุกการนายเอาทุกที่เชียแข่งเย่อันนับเป็นสังกูเช่าสีตัวจังตีไรใช่อันนับเป็นสังเย่เปลี่ยนไปมาเป็นอุ้ยเย่เลยตะคูชิเด้อุ้ยเย่ลีลูกคอยาไปไหมตะก้ามาอัดโตเต็มยาไปเจ้าเน่ฉันเขียนชื่อได้สิกะน้าป้าสาวผู้เป็นวิสาเกมีพี่เด้ แต่เมื่อไหร่อะคุณลองชงเนยไปบ้างมั้ยจ้ากะยูหยวนนั่งช่างเนยไปแต่อุ้ยยังกะลีกะพี่สี่ยูหยวนนี่เด้ฉันลีจะเช็คมีอาตาพี่เนยไปช่างมันตะคุณลองลีจะเป่าหนีเด้ยังยังเป็นมีอาพี่เป็นนั่นเลยใช่เด้แต่ช่วงนี้มีอามาโอจูโอเปอร์เรสุเปียงเลยใช่เด้แต่ช่วงที่จะโชว์เลยหูเนี่ยจะช่างที่เนี่ยจะช่างเจ็บยังเลยตัวใหญ่แต่ช่วงเรียสี่เลี้ยงเลยกาลาดันจ้า ดูยูลาดเล่นสายยูลาค่อยจ้าลูกเป็นไม่อยากพี่นี่เลยอุ้ยยังเปียกเลยอันนั้นแปะเว้นี่อันนั้นสิช่างลีจะช่างมาแต่ตาเนี่ยตีเสาทารีมีโอเซตะคุชิเลยมีโอเซมาเลยจูเป็ดเปียสินิชาวิอุ้ยยังช่างวิ่งเนี่ยแบบต่างสมจ้าจะช่างมาลูเรียบยูโลท่าแกนดูเลยต่างงตูเลตะคุชินี่เลยต่างงตูเลก็จ้ามีอาบยูโลแค่จ้าเจนพี่ไปเอรีเจ้าตัวมีอาบอกมาชินี่เนี่ยมีเป็นตะชูเป้าหนี่เลย เจ้าต้องลิ้มยามาลงมาพิจารณาไม่ใช่เดียวแปลว่าอย่างนั้นแปลว่าเว้นในยามาไปทางเนี่ยตะก้าเป่าเลยตะคุชิเลยไอ้ที่ตะก้าเป่าเลยก็จ้องเห็นนาพีเป็ดทับเป่าเลยพี่เด้ตะก้าเป่ามาชิลายเงี้ยกุยเก่าแต่แรงเลยตะคุกุตัวยามาพี่ไปไอ้ที่แรงเลยแต่ชาวตัวเงี้ยตอนนั้นจีเดียวดังวิ่งเอาชีตัวไหนมาพี่ไปป่าวเว้นจะตะคุลงมาจะทราบเปลี่ยนรูเช่าแก่ยิ่งแต่ได้ใส่เนี่ยดูเหยียงก็ชินีเนี่ย นี่อันนี้ถ้าอยากได้เสียงมุกมาใจเราถ้าจังเลยมีมังโจกะตะกูลงสีอัตวิอาริโกสู้สิเลียอัตเตียนเปียนเสียงไม่ได้เจ้าเลยเจ้าเลยสบิอัตเตียนแต่ทว่าบอลอะไรไอ้อัตเตียงอะพยายามจังสังเยอันนับเป็นแค่มาทว่าบอลอะไรเช่นพี่ไปยูฮันยังอะอัตเตียนทว่าบอลอะไรอันนับเป็นสังกูเปียนเล่ลากันเลยเด้ที่มาตู้เป้าเอ๋อันนั้นสู้ตะกูอะตุนนักข่าวตัวงูทั้งในตู้เวลาเลย ดูเฮียงก็นักข่าวงูกำลังกระจายออนไลน์มีเลยยังลงหนุ่ยอะไรมีอะไรอย่างไรมีกุ้งโอ้เศร้าสวยจีไรมีเลยตัวมีอะไรอย่างไรก็อามีสุขพอเนี่ยจีมาอะไรขณะกูชี้เลยตัวคุยอ่านรู้แต่เล่นแสนตะกางก็รู้ที่อ่านหลังตะลางกูจะโจโจว่าซาเนี่ยเลยอ่านหลังมาเป้าเอ้ยอันนั้นก็ท่องท่องท่าอ่านทบอเนี่ยดูเฮียงก็รู้อัตตากูว่าซาเนี่ยแต่เล่นแสงกูชมมองมีเลยถ้าเจ้า แล้วเดี๋ยวรอกันในของกาตะลิสันยังอุกังโอแล้วว่าสาวเนี่ยเข้าชาเทไรเด้จีมาเปลี่ยนแทนในมีแต่ในอดูตะลิสันกังยังอุกังเข้ามากวัวแอจีมาตัวเลยตะลิสันกังจีเลยซีเวนเช่าตัวเลยดูตามซาตะลิสันกูตะเพียบจะแค่ไปนาวดูหาแค่มีอะไรเล็บกาฉันดูยังใช่ยังกูชาวพื้นนี้มีเปลี่ยนเลยถ้าเป็นเมื่อสิ่งนี้เช่ากันลายจังเปลี่ยนใจจ้วยมาบาลุยกูมาไม่ตัวยาว ดิลูเนตัวอันนั้นตะก้าว่าแบกโกลแล่นลายตู้ยี่เวชกาอันนั้นตะก้าอภิเษกแรงกลิ่นมาตะเซ
ตอนนั้นเธอก็ชอบเล่นตัวอย่างพี่ป๋าเลยที่เราชอบเล่นล่ะสิแต่ก็ว่ากูตัวเองชอบมาตอนจะมาลุยที่กูยกตัวทับบอลลาร์กูด้วยลายชาเลยทำไมแม่ตัวเล่นใจไล่ไม่สมาเวชุดที่ป๋อทั้งหลายลุยกันตอนแรกเช็คเนี่ยวิ่งอยากไปตัวเปลี่ยนเลยลูกเฮียใส่เทปปุ๋ยไม่ใช่ไม่ยังพี่ลาเลยทั้งหลายตัวกูเลือดเปียกสองพันยังจะไล่ใจอาจารย์สิวอาการเทปปุ๋ยอันนี้เนี่ยตอนนั้นเลี้ยบีน่าเสียเป็นสิโอจีจี แต่เป็นจะเป็นน้ากูเลือดเปียกวิ่งอย่างป้องกันอะไรใจอาจารย์จ่าตีใจเอาไหมตัวอันนี้จะเป็นจิวอาการกวนชูกาทบทวนลามิลุยกูสร้างจีนี่เลยทำไมแม่กูรอโตสมาพาลุยลุยอย่างเงี้ยโตช้ามุกูไม่ตุยารอไม่ใช่ไม่ยับเช่นนี้มาไม่ใช่ไม่แน่เพียงไรเสกเนี่ยตัวละไรเลือดเปียกกูยังเพียวตัวไรเนี่ยที่ลุยพาร์เลยตีจันเสียเปลี่ยนเปล่าไร ถ้าจังตัวนั้นเลี้ยใจตัวเรื่องวิญญาณส่งเพียกาชาวนั้นลามีเลยถ้าพี่แม่ต้องสักกูตัวเองชาวมาข้าแอบย้อนไล่แต่อาจารย์ที่จะแต่งงานชาวไร่ชาเลยมองเลียนไม่ง่าใครหน้าปีเก็บเวลาอาจารย์แอบจีก็ไม่ไล่เช่นพี่ป๋าเลยอยู่ให้ยังเช่นในที่คะแนนพี่ต้องมีเลยอาจารย์แอบจีไปเชิงอ่ะประตูเลยมองเลียนสุราเกียวประตูเลยตัวกูยังเปล่าไล่เปล่าไล่ลงในตัวเป็นเพียเลยมาละ ลูกเฮียเช่นเนี่ยไม่กวนไปเลยแสดงในสมาเวอาจารย์อ๋อชีพพี่สู้แต่งงานจ้าไรชาเลยโอเคครับเนี่ยพี่จะไม่ได้เจ็บปวดสาวสาวเนี่ยพี่จะเข้าไปพี่รอสู้จงพี่สู้ตัวเย่สกัดแต่ไม่ส่งเข็มพี่พี่รอตั้งสิไล่แต่ข้าอาจจะทบทวนแล้วเนี่ยเฮ้ยได้ไรสั้นแต่เราชีพจะเก็บสาวพาลูกเข้าไปครับเนี่ยทำไมแม่ดูสั้น น้าป้ามาทำแบบนี้ไปเลยมีอะไรที่นี่มันไม่แน่งาเปี้ยประตูมันไม่ใช่บุลุเทนี่ปอลิเข้าละแม่มาเลยครับเนี่ยถ้าพี่แม่ดีลุนยังหาจะนอนรู้เหตุสาเหตุดูยงดอริพิจารวาเลยทุกตัวนี่เอาเปลี่ยนใจสกัดเลยยาตัวเปลี่ยนจะช้าลุยเลยใช่ไหนตีจังตีตาเลยลูกเฮียน้าท้องนี่สิแต่อาจจะเนี่ยเปลี่ยนใจแต่งาปวดท้องลาบยันเลย โมเลียไม่ยังละจีละที่ดอเรมาดูรูจีเวชินิเทลุมยาไม่เทมันนี่ละเข้มยาถ้าโซเอ้ไม่อยากตีเพี้ยนไอ้กามะดอเยอเปียมาลูเซย่างนี่เนี่ยกว่าตีละทำไมลงว่าไม่ยิ่งสามีมาเหรอละทุเรียนไม่มีที่อยากความมาเพี้ยนไหมแกงั้นน่ากูไล่แกจ้าฉันกูก็แอนอ๋อตกลงตัวยาตัวมาอยู่ให้ยังมีเพี้ยไป ฉันตัวนี้ก็ไม่มียาสีลาจ้าตีเนี่ยนี่ว่าล่ะอะคู่ตัวรู้ช่างทิ้งตัวจ้าเราไหมอันนี้ตาสีมาเพี้ยไหมทุกสิ่งกูเนี่ยตัวอยู่ให้ยังก็อัตเตนเจริญสอนแล้วอะไรเจ้เฮ้ยมาพี่เนี่ยขนาดนี้เหรอน้องมาอมีอ๋อยาอ๋อยดูว่าเลสโซก็อัตเตนวิจัยอาศัยอยู่นี่มีสวาพี่ล้วนลากเลยอยู่ให้ยังจะเก่งกว่ามีสองน้องเนี่ยพี่ล้วนเจ้าหน้าเจนเพี้ยไปถ้าเป็นแม่ตัวยาสีลาเรก้าอัตเตนมีทั้งป่วยยาเนี่ยมา พาลุยลุยอย่างกูมันไม่ตุยอะไรอ่ะแต่เป็นแล้วอาลงเลยลงว่ามันใจอะไรปกติเนี่ยแต่ได้ใส่นี่แหละสาวๆลุยไปยากกว่ามีเลยลูกเฮียเส้นจะไม่ยอมพี่ตัวเลยเรียนมาสว่าช่างเต้นทั่วกว่าตัวไหนเนี่ยทุลุยอยากกูพ่อเป็นยาสาวใจปีรอชิจูไลไม่ได้ตัวจังไม่แต่ทีนี้มาเสด็จเนี่ยตลบพี่เนี่ยเว้ยถ้าจะแต่เป็นแต่เช่นชาการโตเป็นแบบกูเป็นเล่นลางเลย อามันเซนเซ่ลูกเฮียนตั้งแช่โป๊ะสาตามีเจมพี่ป๋าเองตัวอาจารย์อายุเนี่ยแต่ใส่เนี่ยตัวอากูทบีอัตโนมัติอยู่มีทุตุเรย์ชมบูดุยเจ๋ปองอ่างนี่อากูไม่ตีลายเจมพี่ป๋าเองฉันคุยรอตัวโตเย่เปลี่ยนแบบกูเช่าตาเนี่ยได้แค่ไหนฉันตัวเรย์ก็เช่นเช่นแช่ปีก้าชมบูมีอะไรมาทว่าลาใจไอ้หน้าโตนั่นเจ๋ตัวไม่กูวิ่งจูบพี่กูตัวใจลูกเฮียนโตเย่เปลี่ยนแบบกูเช่าเด็กก้า กางเกงเปลี่ยนสีนิ้วนิจิโมโชพี่กูตามีพี่ป๋าเองนิ้วพี่กูตามีโมวันเช้าจะคุยลองอามองยี่ดุยแต่ซาแต่ซาเชื่อสายล้วนชงไล่โดนนาจิกะไม่มองได้สิแต่ได้สิไล่ทำไมไม่อามองทุ่มล้านมูลล้านเนี่ยตัวเรามาได้เป็นช่วงเวทีโอแต่ลิสันนี่ดูเวทีโจแต่นี่จะพี่จ้าหลานชายจะขาดยันรู้อเมียจะนิยามจะนิยามกูช่วยชาตัวหลานนี่ตลาดที่ยังเล่าไหม อาจารย์เป็นแรงหนุนใจเราหลายแต่เด็กได้ใส่เมียเมาเนี่ยโตจิมยังไม่เอ็ดด้วยที่เอาเทนี่ยังไม่เต๋ออันที่ยิ้มยาลาย
မမြင်နိုင်တဲ့အန္တရာယ်များကိုတကူတည်းဖိတ်ခေါ်နေတယ်လို့ပြန်မှသိကြလာတယ်။ဒါကြောင့်သူကအန္တရာယ်ကြီးမားလာတဲ့ဒီနေရာမှာအမြန်ဆုံးထွက်သွားရန်ဆုံးဖြတ်လိုက်တယ်။တိတ်ဆိတ်မဲမောင်နေတဲ့တောကြီးမြက်မဲအတွင်းတယောက်တည်းနေရမသင့်ဘူး။အန္တရာယ်များလာတယ်။မမြင်နိုင်တဲ့အန္တရာယ်တွေကိုလည်းတကူတည်းဖိတ်ခေါ်နေတယ်လို့ပြန်မှသိကြလာတယ်။ဒါကြောင့်သူကအန္တရာယ်ကြီးလာတဲ့ဒီနေရာမှာအမြန်ဆုံးထွက်ခွာသွားရန်ဆုံးဖြတ်လိုက်တယ်။ဒီလိုနဲ့သူဟာတောနဲ့ကြီးထဲမှာထွက်ခွာကဖျားကြောင်ဘက်ကိုပြန်လျှောက်လာခဲ့တယ်။လူဝင်ရဲ့ဖျားကြောင်ပြက်ကြီးရဲ့အဝင်တကားဝအောင်ရောက်တဲ့အခါခြေလမ်းရပ်တန့်သွားတယ်။ဖျားကြောင်ပြက်ဝင်းအတွင်းမှာထူးခြားတဲ့အချင်းရာတွေကိုမြင်လိုက်ရတာကြောင့်ဖြစ်ပါတယ်။သူမြင်တွေ့လိုက်ရတဲ့အရာတွေကတခြားမဟုတ်ဘူး။မီးစိမ်းရောင်များလိုတဖိတ်ဖိတ်လင်းလန့်နေတဲ့မျက်လုံးစုံများပြက်သူ့ကိုစိုက်ကြည့်နေတဲ့တော်ရိုင်းတိရစ္ဆာန်များပင်ဖြစ်ပါတယ်။တချို့သောတိရစ္ဆာန်ကောင်တွေကသူ့ကိုစိုက်ကြည့်နေကြတယ်။တချို့သောတလေးဆန်တွေကတော့ခြံဝင်းအတွင်းမဲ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 နဲ့လှုပ်ရှားသွားလာနေကြတယ်။လူဟန်ရင်ကလည်းတလေးဆန်တွေကိုသိချာစွာစူးစမ်းကြည့်ရှုလိုက်တယ်။သူတွေးဆောင်နေရတဲ့တလေးဆန်တွေကဒူသားစာနှင်းတောင်ဝင်းပလွေကောင်တွေဖြစ်ပါတယ်။နှင်းတောင်ဝင်းပလွေကောင်တွေကဖျားကြောင်ပြက်တဲ့ဝင်းချံအတွင်းမှာလူတွေအလောင်းတွေကိုစားတောက်ဖို့ရောက်ရှိနေကြခြင်းဖြစ်နေမယ်။အခုလူသားစာတလေးဆန်တွေကလူဟန်ရင်အနံ့ကိုခမ်းမိသွားကြပြီ။လူဟရင်ကလည်းလူသားစားတိရစ္ဆာန်များကိုရှုံမုံးမိတယ်။တုတ်တင်ပြည့်ရန်ဆုံးဖြတ်လိုက်တယ်။တားကောင်တပွဲသူ့ကိုဝိုင်းဝန်းဆိုင်ကြီးကချောင်းမြောင်းနေကြတဲ့ဝင်းပလီကောင်တွေကအားလုံး15ကောင်တိတိဖြစ်ပါတယ်။လူဟရင်ကလည်းတိရစ္ဆာန်ကောင်တွေကိုအလစ်မပေးဘဲနဲ့ကြည့်နေတယ်။တိရစ္ဆာန်ကောင်တွေကလည်းသူ့ကိုတဖြည်းဖြည်းချောင်းမြောင်းပြီးတော့ဝင်းရံလာကြတယ်။ရုတ်တရက်ဝမ်းကောင်းတန်တဲ့အော်မီကတိရစ္ဆာန်နှစ်ကောင်ကလူဟရင်ရဲ့ကိုယ်ပေါ်ကိုခွန်အုပ်တိုက်ခိုက်လိုက်ကြတယ်။လူဟရင်ခနာကိုတစ်ချက်ကိုလှုပ်ရှားလိုက်တယ်။လဝါတိုင်းနှစ်ချက်လည်းရိုက်ထုတ်ပြလိုက်တယ်။ကျင်းလောင်သောမြည်သည်နှစ်ချက်ဇက်တိုက်ထွက်ပေါ်လာကနှင်းတောင်ဝင်းပလီနှစ်ကောင်ကလိမ့်ထွက်သွားတယ်။ရေကြီးပေါ်မှာတဝုံဝုံကျသွားပြီးတော့နှစ်ချက်စီခံအကျောဆွဲကငြိမ့်သက်သွားတယ်။ဝင်းပလီနှစ်ကောင်ဥကောင်းခုံကွက်အပ်တည်ဆုံးကုန်ကြတယ်။ကျောင်းဝင်းပလီတွေကသွေးနှံကြောင့်လုံလုံရရဖြစ်ကတည်ဆုံးနေတဲ့ဝင်းပလွေနှစ်ကောင်အနာလက်တပြတ်ရောက်ရှိသွားပြီးအလူအရက်ဝိုင်းဝန်းကိုက်ဖြက်စားတောက်လိုက်ကြပါတော့တယ်။လူဟရင်ကအချိန်ဆိုင်မနေတော့ဘူး။ညာတဲ့တစ်ချက်ပြီးကနှင်းတောင်ဝင်းပလွေအုပ်ကြီးရဲ့ကိုခုံထွက်သွားပြီးဝူကျိုးလဝါတိုင်ခွန်းနဲ့ဒရဇန်တိုက်ခိုက်ပြစ်လိုက်တယ်။တဝုံတတိုင်းတိုင်းအော်မီတန်တွေစုညံသွားတယ်။ဝင်းပလွေများနဲ့တိုင်းသမားလူငယ်တွေရဲ့တိုက်ပွဲကကြောက်ခမန်းလေးလေးပြင်းထန်လာတယ်။လူဟရင်ရဲ့မိုးချိုးလက်ဝါတိုင်ခွက်ကြောင့်ဝင်းပလွေ9កောင်ခန့်အုံနောက်ပွင့်ထွက်သိဆုံးသွားကြတယ်။ကျန်ဝင်းပလွေ7កောင်ကပုံမူဒေါသကြီးလာကလူဟရင်ကိုအပြင်းထန်ဝိုင်းဝန်းကိုက်ခဲတိုက်ခိုက်ရန်ကြိုးပမ်းလာတယ်။လူဟရင်ကအပြုံးမပြတ်ဘူး။လူတို့တဲကို456ပေခန့်ထိတိုးတက်သွားကပြန်ကျလာမှာတော့စက်ကြာရဟတ်ခြေတိုင်းခွက်များဖြင့်ဝင်းပလွေများကိုပြင်းထန်စွာဆင့်ကန်ပစ်လိုက်တယ်။မြည်ဟီးတန်များနဲ့အတူဝင်းပလွေ6កောင်လိမ့်ထွက်ကြဆုံးသွားပြန်တယ်။ကြံဝံပလီနှစ်ကောင်မှာတော့လူဟန်ရင်ကိုအလျှော့မပေးပဲဝိုင်းဝန်းကိုက်ခဲရန်ခုံလွှားလာကြပြန်တယ်။လူဟန်ရင်ရဲ့လက်နက်ဖက်ကလျှက်စစ်လက်တလို့လှုပ်ရှားသွားတယ်။ဝင်းပလီနှစ်ကောင်စလုံးခွေလိတ်ထွက်သွားကတိတ်ဆုံးသွားတယ်။ယခုနှင်းတောင်ဝင်းပလီအလုံးတိတ်ဆုံးကုန်ပြီဖြစ်ပါတယ်။ခြံဝင်းရဲ့နေရာအနှံ့မှာဝင်းပလီအသေးကောင်တွေအတုံးယုံလဲကြနေတယ်။ဝင်းပလီကောင်များမှထွက်လာတဲ့တွေးစိမ့်ရှင်းရှင်းတွေကခြံဝင်းကိုပို့ပြီးတော့အယုတ်ဆိုးအကြီးတန်းစေတယ်။လူဟရင်ကဝင်းပလွေအသေးကောင်တွေကိုတစ်ချက်ကြည့်လိုက်တယ်။အဲနောက်သူ့ကိုမှပေးချန်နေတဲ့ဝင်းပလွေတွေရဲ့သွေးစာသွေးနာနဲ့ဖုံးဖုံးများအောင်ခါထုတ်ကဖျားချောင်းဝင်းကိုလှမ်းဝင်လာတယ်။ဒါပေမဲ့လူဟရင်လေးငါလန်းတာရှေ့ကိုတက်လန်းလာရသေးတယ်။သူစစောဟာထွက်ခွာလာခဲ့တဲ့တောဆက်ဘက်မှာတရေသစီတွေငုံကြီးတန်လို့ဆိုးရွားဆူးနက်တဲ့အတန်ကြီးပေါ်ထွက်လာတယ်။တဆက်ထင်းမှလည်းသူရောက်ရှိနေတဲ့ခြံဝင်းရဲ့လေးဘက်လေးတံမှလက်ကြောတဲ့အတန်ကြီးတွေပြန်လဲအော်ဟစ်လိုက်တောင်ကြားရတယ်။ဒါအပြင်အဲ့ဒီအော်တန်တွေနဲ့မရှိမနှောင်းမှနတ်ဖျားကြောင်းကြီးရဲ့ခေါင်းမူးပေါ်မှာ၎င်းဘေးနှစ်ဖက်ရှိအခန်းဆောင်များရဲ့ခေါင်းမူးပေါ်မှာ၎င်းဥယျာဉ်ကြီးရဲ့အနောက်ဘက်ဝင်းနယံပေါ်မှာ၎င်းအရှိန်မဲမဲကြီးတွေကမှုံမမွားလာရအောင်မှလှုပ်ရှားထွက်ပေါ်လာကြတယ်။မမဲကောင်ကြီးတွေငိတ်သက်စွာရက်တန်နေခြင်းမရှိဘူး။လူဟရင်နောက်ရှိရက်တန်နေတဲ့ခြံဝင်းကိုတဖြည်းဖြည်းချင်းတွေ့ရွေ့ဝိုင်းဝန်းပိတ်ဆို့ချင်းကပ်လာနေကြပါရဲ့။လူဟရင်က
ဥယျာဉ်ပြည်ကြီးအလဲကောင်မှရှက်နေတယ်။အချင်းကညတကောင်ရဲ့အချင်းဖြစ်ပါတယ်။တရဲလိုလိုတဆီလိုလိုနဲ့မိမဲတတန်တွေကအတန်သေးအတန်ကြောင်အမျိုးမျိုးအဟိကသူ့ကိုတဖြည်းဖြည်းဝိုင်းပတ်လာနေကြတယ်။စဝန်းတတန်ဝင်းရလာတဲ့ရန်သူတွေကိုကြည့်ရင်ပြုခွင့်ရင်စိတ်ထဲမှာငရဲမီလျံခိုင်းကဟာရီပဲလို့စိတ်တွေးလိုက်မိတယ်။လူခံရင်ရဲ့ပုံစံကတော့ခက်တိတိပဲ။တဖြည်းဖြည်းဝင်းရလာတဲ့ရန်သူတွေကိုကြည့်ကမတိတတိရှက်နေပါတယ်။ဒုစင်လက်ကောက်မုတ်တန်လည်းမဆိုတာဝစီမုတ်တန်လို့လည်းခေါ်မရတဲ့သွားကြမှာထွက်တဲ့ကြေလောင်ဆူးရှတဲ့အတံမျိုးထွက်ပေါ်လာတယ်။ထိုတန်ကနတ်ဘုရားကျောင်းပြည့်ကြီးရဲ့အနောက်ဘက်တောနဲ့ကြီးထဲမှာထွက်လာခြင်းဖြစ်ပါတယ်။အတံနဲ့အတူမင်းမရဲ့တန်တခုလည်းပေါ်ထွက်လာတယ်။အဲ့ဒီမင်းမရဲ့တန်ရဲ့ရွေရှားမှုနှုန်းကလှိမ့်မြန်လွန်းလာတယ်။လက်တစ်ပြက်သာကြာမြင့်တဲ့အချိန်အတွင်းမှာပဲမင်းမတန်ကနတ်ဘုရားကျောင်းပြည့်ကြီးရဲ့ခေါင်းမူးပေါ်ပြန်တန်းလာတယ်လို့ရောက်ရှိလာပါတော့တယ်။အဲ့ဒီမမဲရှိတဲ့တန်နတ်ဘုရားကျောင်းပြည့်ကြီးရဲ့အမှုပေါ်ရောက်ရှိကမမဲရက်တက်လိုက်တော့စောစောဟာစူညံနေတဲ့အတန်တွေလည်းလုံးဝတိတ်ဆိတ်သွားတယ်။ကြည့်ရတာကယခုရောက်ရှိလာတဲ့သူကငရဲမီလျံခိုင်းရဲ့အရေးပါအရာရောက်သူတအူဖြစ်ပုံရတယ်။သူရောက်လာတာနဲ့စူညံတန်တွေအားလုံးတိတ်သွားတယ်။တရဲလိုလိုအရှိတဲ့တန်အားလုံးသူ့ရှိရာဘက်ကိုပြပြဝဲဥညွနှုတ်ဆက်ကြရတယ်။ဝင်းချစ်တစ်ခုလုံးလုံးဝတိတ်ဆိတ်ငြိမ့်သက်သွားတယ်။တရွတ်လုတ်ခတ်တန်လီတိုးတန်မင်းမကြရလောက်အောင်ဖြစ်ပါတယ်။နောက်ဆုံးမှရှောင်းလာတဲ့အနဲ့ရောင်တဒန်ရှင်ကတော့ဥညွနှုတ်ဆက်ခြင်းမပြုပါဘူး။ပရိသတ်များရှင်နောက်ရက်တွေမှာလည်းကျမတို့ရဲ့ channel ရနေအခုတင်ဆက်ပေးခဲ့တဲ့တိုင်းဇလန်လေးရဲ့အခန်းဆက်ကိုတင်ဆက်ပေးသွားမှာဖြစ်ပါတယ်။အခုလိုမျိုးအားပေးနာဆက်တဲ့အတွက်လည်းကျေးဇူးများကြီးတင်ပါတယ်ရှင်။